ཡ་ཨ་མ་སྒྲོལ་དཀར་ལེ་ཇུ་ལེ། ཡ་ཇུ་ནོ་ནོ་ལེ། སྐུ་ཁམས་བཟང་པོ་ཕེབས་ས་ལེ། ཡ་ཇུ་ལེ་ཇུ། ཡ་ད་ཨ་མ་ལེ་ན་མདང་ན་མ་ཞལ་ལྟ་བདེ་མོ་བདེ་མོ་མ་མང་པོ་སྔན་མེ་དུས་སྐོར་ལ་མོལ་ལ་མཛད། དེ་ནས་ད་དེ་རིང་ང་ཨ་མ་ལེ་ན་ཞུ་བ་ཅིག་ཅིག་རག་ཡ། དེ་ནས་ཡ་ལེ། དག་ས་ཨ་མ་ལེ་རང་ད་ཡུང་ན་ཕར་ཁེ་དང་གོང་མའི་ནང་ང་ལྟམས་སེ་ནོག། དེ་ནས་གཏིང་མོ་སྒང་བག་མ་སྐྱོད་དེ་ནོག་ཧ་ལ། དེ་ནས་ང་མཐོང་ཆ་ལ་ཕར་ཁེ་དང་ནང་ན་བིང་ཁན་ནི་རྒྱུད་པོ་གང་མ་མ་ན་ཆོས་ལ་དོ་སྣང་ཅན་ནང་དད་པ་ཅན་ནང་མ་ན་མང་ཁ་ཆོས་པ་ཡོང་འདུག་པ། ཁ་འདོན་དགེ་སྦྱོར་མ་རྒྱལ་ལ་ཅོས་ཁན། དེ་ནས་ཕྱི་མི་ངུ་ཆོས་ལ་དོ་སྣང་མཛད་དེ་ཆོས་སི་དོན་དག་རྒྱལ་ལ་ཧ་གོ་ཁན་མ་ན། ཡ་དེ་ནས་མ་ན་ཕྲུ་གུ་ཡིན་ནང་ཕྱི་མི་ཡིན་ནང་མ་ན་ནང་ཡིན་ནང་ཆོས་ཅོ་ཅེས་སི་ང་ཏང་མ་ན་ལུགས་སྲོལ་ནང་ཐེམ་ཤི་ནང་དེ་བོ་ཁེ་ནང་མ་རྒྱལ་ལ་འདུག་མ་ན་ཚང་མའི་ནང་། དེ་བོ་ག་ཟུག་ཤི་ཡ་ཡིན་ནོག། ཨ་མ་རང་པ་ཆུང་ངུན་ཙ་ན་མ་ན་ཨི་ཟུག་ཆོས་པ་ནང་དེ་ཆོས་ལ་དོ་སྣང་མཛད་ཅེས་ནང་དེ་ནས་ཆོས་ཅོ་ཅེས་སི་བསམ་པ་ག་ཟུག་བ་ཡོང་། ནང་ང་ཕྱི་མི་ངུན་དེ་ཆོས་ཅོ་ཅེས་སི་ཕི་ཡ་སློབ་སྦྱོང་སལ་འདུག་ག། བརྩོན་འགྲུས་མཛད་འདུག་ག། ཡ་ང་ཏི་ནང་ངི་ཐེམ་ཤི་དེ་ནས་ག་ཟུག་ཤི་ཡ་དེ་བོ་ཁེ་ནང་མ་ན་ཆོས་པ་ཆོས་སི་ཕྱོགས་ལ་མི་ཚང་མ་རྒྱུག་ཅེས་བཀོད་ཅེས། ཆོས་ལ་དོ་སྣང་མཛད་ཅེས། ཆོས་ལ་དད་པ་ཡོད་ཅེས། ཆོས་ཅོ་ཅེས། དེ་བོ་ག་ཟུག་ཤིག་ཡིན་ནོག། ཨ་མ་ལེ་ན་དེ་སྐོར་ལ་ཅིག་ཙ་པིག་མོལ་ལ་མཛད་དང་། དཔེར་ན་ཨ་མ་ལེ་རང་རང་ཡིན་ན་མ་ན་དེ་ཙམ་ཆོས་པ་ཡིན་ནོག། ད་དེ་རིང་སྔོན་ང་ཏང་ཉི་མའི་འཁོར་ལོའི་ནང་ཆུ་ཚོད་24ནང་ལག་པག་མ་ན་ཆུ་ཚོད་18 19 ཙོགས་ཤིག་ཨ་མ་ན་ཆོས་ལ་སལ་ལ་ནོག་མ་ན། ད་ཕྱག་བསགས་ཅེས་ནང་ད་སྒྲོལ་མ་བསགས་ཅེས་ནང་ད་བཛྲ་གུ་རུ་བསགས་ཅེས་ནང་ད་བདེ་བ་ཅན་ནི་སྨོན་ལམ་སལ་ཅེས་ནང་ད་ཨ་མ་ལེ་རང་སྒོམ་མེ་ཌི་ཊེ་ཤན་མཛད་ད་ནོག། སྒོམ་རྒྱབ་བ་ནོག། དེ་ནས་ཨ་མ་ལེ་རང་འཕོ་བ་སྦྱང་ང་ནོག། མ་སྔ་ཏོག་ན་ཕི་ཏོག་ཚག་པ་ཆོས་ཀྱང་མཛད་དེ་བཞུགས་སོང་ནོག་ཧ་ལ། དེ་ན་ཙོགས་ལ་མ་ན་ཡང་མི་ཚང་མའང་མ་ན་ཆོས་ལ་མ་དད་པ་ཅན་ཞིག་འདུག་པ། དེ་ག་ཟུག་ཤིག་ནོག། དེ་ཨ་ཟུག་པོ་དེ་སྤྱོད་བཟང་པོ་ག་ཟུག་ཡོངས་སུ་ནོག། ཕར་ཁེ་ཏང་ཨ་ཟུག་ཡིན་ན། ད་ག་རེ་ནོ་ནོ་ལེ་དེ་ཁོ་ཕ་མེས་པོ་ན་ནང་ངི་བཀོལ་ཚུལ་ཅིག་ཡིན་ཀ་ནོག་པ་ལེ། ཨོ་ལེ། ནང་ངི་བཀོལ་ཚུལ་ཅིག་ཡིན་ཀ་ནོག། དེ་ནི་མ་ན་དེ་མེ་མེ་པ་བཞུགས་ས་ན་ཕར་ལ་ད་དེ་ཁ་འདོན་དགེ་སྦྱོར་འདྲ་ལེ་མ་ན་མི་འདུག་མཁན་ཅིག། ད་ང་ཏང་ས་ལུ་འདི་ཟུག་ཅོ་ཙ་ན་ཁ་ཡལ་ལ་མ་འབོར་བ། སྨན་བླ་སྒྲོལ་མ་བཏོན་ཡིན་དོ་བེ་ནི་ཡིས། ཅོ་མཁན་ཕུལ་མཁན་མ་ན་ཅི་ལ་ཅོ་ནང་། ཁ་ཡལ་ལ་བོར་བ་འདུག་པ་ལེ། ཡ་ད་ཁོ་ཁེ་ཀ་ན་བཏོན་ཡིན་འདུག་ཆས་མེད་བཏོན་ཅིག་ཡིད་དུ་ཡོང་ང་ད་མེད་ད་ཅི་བྱེད་པ། ཨོ་ལེ། འོ་དོ་ཡོད་པ་སང་ན་ད་དེ་ང་ཅག་རང་ཕྲུ་གུ་ས་བང་ལོབ་སེ་རེ་ཡིན་ནོག་པ་ནོ་ནོ་ཡ། ཨོ་ལེ། ལོབ་སེ་རེ་ཡིན་ནོག། ད་དེ་ཚང་མ་ནང་ན་ཕྱི་མི་ས་ཅོ་ཅེས་སི་ཤི་ཡོད་པ་སང་ན་ཕྲུ་གུ་ས་སང་ལྷན་མེད་པ་སེ་ནོག་པ་ལེ་ཡ། ཨོ་ལེ་ཨོ་ལེ་ཨོ་ལེ། འོ་དོ་ཙོགས་ཤིག་ཡིན་ནོག། ད་དེ་ན་རྡོ་རྒྱུད་ལ་སོང་སེ་དར་ག་སེ་ནའང་ཕ་ནེ་ཡིན་ནོག་པ་དེ་ཅོ་ཅེས་ལ་ད་ལེ་ཡ། ཨོ་ལེ་ཨོ་ལེ། ཨེ་ནེ་ཡིན་ནོག་པ་ནོ་ནོ། ད་མེ་མེ་པ་ཁོ་རང་འདི་ཙ་ན་བཞུགས་འདུག་པ། ང་ཅི་ནང་ཡིན་མ་ན་རྒྱུད་པོ་ཁོ་རང་མ་ན་སྔན་ལ་བ་དི་ཁོ་ན་ལག་ས་ང་ཅ་ཁོས་གྱོད་པ་ལེ་ལྷ་ཁང་ཅིག་ཨོ་ལེ། ཟེར་པ། འོ་དི་ལྷ་ཁང་པི་ནང་མེ་མེ་ང་ཅི་རི་ནང་ང་ལྟམས་ཀ་ནི་མེ་མེ་པད་མ་ན་ཁོ་རང་ལོ་གསུམ་ཕྱོགས་གསུམ་གཅིག་གཅིག་གཉིས་སི་སྤེ་ར་མེད་པ་མ་ན་པད་མ་ན་ཐར་པ་ཐོབ་ཐོབ་ཐག་པ་ཁར་ཅོད་ལ་སྐྱོད་སྐྱོད་མ་ན་དེ་ནེ་ནང་ཆོས་མཛད་དེ་བཞུགས་ས་ནོག་ལོ། ཡ་ལེ། ཨེ་ནེ་སྲིང་མོ་ཚུམ་ཙེ་གེ་ཙོགས་དེ་སྲིང་མོ། ཨེ་ནེ་མ་ན་དེ་ན་ཁོ་རང་ཞབས་ཕྱི་ཡ་འདུག་ས་ནོག་ལོ། ཨོ་ལེ། ཨེ་ནེ་སྲིང་མོ་ཆུ་ཞབས་ཕྱི་ཡ་འདུག་ཟེར་པ། ཞག་ཅིག་མེ་མེ་ཡ་ད་ཁོ་ཅི་ནང་མ་ན་ཐག་པ་ཁར་ཅོད་ལ་སྐྱོད་ཅེས་སི་ཞག་ལེབ་ཁན། ཨོ་ལེ། ཨེ་ནེ་ཁྱེད་རང་སུར་དེ་ནི་སྐྱིད་པ་ཆོས་ནང་མ་འབྲལ་བ། ཨེ་ནེ་ལྷོ་ཆོས་ལ་བཏང་སེ་འདུག་ཧེ། ང་ནི་ཐག་པ་ཁར་ཅོད་ལ་ཆེད་མོ་ལེ་ནང་། གདན་པི་ཀ་ན་བཞེངས་སེ་འོ་དི་རྒྱ་མཐོང་པི་ན་ཕུ་རེ་ན་སྐྱོད་ལོ། མ་ན་ཕུ་རེ་སྐྱོད་ལོ་རྒྱ་མཐོང་ན། ཨོ་ལེ། ཡ་ལེ། ན་ཏོ་ཅི་བ་སེམས་ཅི་གར་སྐྱོད་དེ་ཅི་ཟ་དེན་ཟེར་ཁ་ནོག་པ་ད་སྡིག་པ་རེ་ཟེར་ཙོགས་ལོ་པ་ལེ། ཨོ་ལེ། ཡ་ནེ་ཁྱེད་རང་སྟེ་ད་ཆོས་ཆོས། དེ་གཉིས་སྐྱིད་པ་འདུག་ཧེ་མོ་ལེ་ནང་མ་ན་སྐྱོད་དེ་སྐྱོད་དེ་མ་ན། ཡ་ནེ་མ་ན་སྐད་མི་ཚོར་ས་མ་ན། ད་བན་ཅིག་ན་མ་ན། ཧྲག་པེག་ཙེག་ཕོར་གོན་ཅིག་ཙེག་ཕོ་རོག་ཅིག་ཙེག་མ་ན་སུམ་ཙེ་ཨི་ཅིག་ཙེག་མ་ན་དེ་ཡ་རྒྱུ་རེ་སོང་སེ། ཨེ་ནེ་པན་ཅིག་ན་པད་མ་མཇལ་ཟེར་ནག་ལོ་ལེ། མ་ནམ་མཁའ་ཡལ། ཡ་མ་ན་པད་མ་མཇལ་བ་དེ་ན་ནི་རྡན་ཁོ་རེ་ཡང་མ་སྐྱོད་པ་ཡ་ནི་མ་ན་སྐྱོད་ཀ་ནོ། ཨོ་ཧོ། ད་དེ་ཡ་ཟུག་པོ་མ་ན་ཡ་མཚན་དང་མ་ན་ད་དེའོ། མ་ན་ལ་དྭགས་སི་རྒྱལ་རབས་སི་ན་མ་ན་དེ་ངོ་ཚེ་ཆུད་དགོས་ཤ་རག་པ་མ་ན་དེ་ངོ་ཚེ་དེ་ཡིན་ས་པ། ད་སྔན་ལ་ནི་མ་ན་ཕྲུ་གུ་ས་མ་ན་གྲོལ་མ་བཅུག་པ་བྱིན་རླབས་ཅན་ཡིན་ཟེར་རེ་མ་ན་ཡོད་པིན། ད་དག་ས་ནི་ཅི་ཐང་པོ། ཐང་ཐོ་ཡོད་པིན་ཡོད་པིན་མཇལ་ཤེས་སུག་མ་ཕར་སྐད་དང་ཡ་མ་ཡུ་རི་ལྟ་ག་ཡ། ཨ་ན་མ་ཡུ་རི་ལྟ་ག་ཡོད་པིན་པ་ད་དག་ས་ ཧབ་ཏིས་དེ་ཟུག་བཞུགས་སེ་པིན་མ་ནང་ཁུ་ཨ་ལ། དག་ས་ནི་ཅི་བ་སེ་བཞུགས་སེ་མེ་ཡ་ད་མ་མཇལ་བང་བན་ཅིག་སོང་ལེ་ང་རང་དུ་ས་ག་ཡོད་འདུག་བཟོ་བས་པ། ཡ་ཡ་ཡ། འོ་ད་དེ་ཟུག་ཞིག་ང་ཚོར་བ་མ་ན་དེ་འོན་མ་ན་ཧ་ལ་ཤ་རག་ད་པོར་ལ་རྗེ་བཙུན་མི་ལ་རས་པ་འོན་ཙོགས་ལ་མ་ན་དེ་ཟུག་གྲུབ་ཐོབ། མ་ན་རྗེ་བཙུན་མི་ལ་རས་པའི་ཡིད་དུ་ཡོང་ཅ་ཞིག་བཞུགས་སེ་ཙོགས་པ་ད། མི་སུས་ནི་མི་ལ་རས་པ་སང་དྲག་པ་སོང་ཟེར་ནག་པ་མོལ་འདུག་ཡ། ཡ། ད་གན་དེ་ཡིན་ནང་མ་ན་འོ་དེ་ཟུག་ག་སྐྱོད་ཀ་ནོག་ལེ་ཡ། སྟག་པ་མཁར་ཆོར་ལ་ཧ་ལ། ཨོ་ལེ། ང་སྟག་པ་མཁར་ཆོར་ལ་ཆེད་ཁྱེད་རང་ཆོས་སི་རྒྱུན་མ་ཆད་པ་ཆོས་ལ་སེམས་བཏང་སེ་འདུག་མོ་ལེ། ཁ་ད་སལ་ཀ་ནོག་ལོ་ལེ། ཡ་ད་འོ་དེ་ཁོང་འོ་དེ་སྲིང་མོ་ཡིན་ཀ་མེ་མེ་ལེ། སྲིང་མོ་ཡིན་ཀ་ནོག་ལེ། ཞབས་ཕྱི་ཡོད་ཀྱག་ད། ཞབས་ཕྱི་ཡོད། མཚམས་གཡོག་ག། ཨོ་ལེ། ཨོ་ལེ་ཨོ་ལེ། མ་ཧ་ལ་ཤ་ར། ཨེ་ནེ་ཨ་པི་ཡང་སེམས་ཆགས་སེ་ཆགས་སེ་ཆོས་མཛད་ཅོས་ཀ་ནོག་ལོ་ལེ་ཡ། ཨོ་ལེ། ད་དེ་ན་ཆོས་མཛད་ཅོས་སེ་བཞུགས་ཀ་ནོག་ལེ། ཨེ་ནེ་མ་ན་ལ་ཁོ་དགེ་བ་དགེ་སྦྱོར་ཅོ་ཁན་ན་དོ་ས་སེམས་ཅན་ལ་སྙིང་རྗེ་ཅན་ན་ཡོད་པ། ར་མ་ལུག་ཧྲ་ལེ་ཨ་པི་ཁུ་རི་གྲོད་པའི་ཀ་ན་ཁྲིས་སེ་ཟེར་བ་སོང་ལ། མ་ན་རིན་ཅན་ཅོས་སེ་བོར་པ། ར་མ་ལུག་15་སོགས་ཡོད་པིན་ལོ་ན་ནོ་མ་ན་15 16 ཅིག། ཡ་ལེ། ཨེ་ནེ་དེ་ར་མ་ལུག་མོན་ད་ཨ་པི་མ་ན་བོར་བོར་མ་ན་ཁོ་རང་ཤི་ན་ཤི་མ་ན་ས་ཅས་སོང་ཅས་མན་པ་བོར་རེ་ཞག་ཅིག་ཅིག་ན་ད་ཨ་པི་ད་ཆུ་ཅས་མི་ནག་ཁོང་ཧྲལ་བ་སྐྱངས་པ་བསམ་སེ། ད་ཅི་བ་ཅ་ནོག་བསམ་མིན་ཡོད་པི་ཀ་འོ་དེ་ཁ་མོག་ཅིག་པུ་རིག་པའི་ཀ་ཅིག་ཉོ་ཁན་ལེབ་ཀ་ནོག་ལོ་ལེ། ཡ་ལེ། ཨེ་ཁོང་ཞབས་བཙོངས་པ་བཙོང་པ་ཁྱེར་བ་ཁྱེར་ཐབས་སེན་ཀ་ནོག། ཨོ་ལེ། ཨེ་ནེ་ཇོ་མོ་ར་མ། ཇོ་མོ་ར་མ་བཙོང་ངེ་ད། ར་མ་བཙོང་ངེ་བཙོང་ཟེར་བ། མི་བཙོང་ལ་ཁྱེད་རང་ས་འདུག་ཟེར་ཀ་ནོག། ཡ་ལེ། ཁྱེད་རང་ས་དེ་ཟོག་ངེ་ར་མ་མི་བཙོང་མ་ན་ཟེར་བ། ཨ་བ་སད་པ་ད་ང་ཅ་སང་ར་མ་ཧྲལ་ཅ་སལ་བ་ཡོང་སེན། ང་ཅ་འབྲོག་མལ་ཡོད་དེ་ས་བ་ལུད་མལ་དན་པ་ཡོང་སེན་དོ་ཅི་ཟེར་ས་དེ་ད་ཟེར་ཀ་ནོག། ཁོ་ཞབས་བཙོངས་པ་ད་ག་ན་ཟེར། ཡ་ལེ། ཨེ་ནེ་ཁོ་ཨ་པི་སྤྲང་པོ་ཨ་རྟེན་ཅི་སེ་ན་བཏང་སྐ་ནོག། ཡ་ལེ། རིན་རེ་མང་ཉུང་རེ་ནེ་ནེ་བཏང་སྐ་ནོག། ཨེ་ནེ་བཏང་སེ་ན་ཞག་ཅིག་ཨ་པི་ཁུ་རི་མིང་བེག་ཡིན་ནང་ཚ་བེག་ཡིན་ནང་སུ་ཡིན་ནང་འོ་དེ་ར་མ་སོང་ཁྱེར་སང་བ་བཏང་སྤ་སོང་པ་སང་ན། ངའི་ར་མ་ངུན་ནང་མ་ཐུབ་པ་ལ་ཁམས་བཟང་འདུག་ག་ཟེར་ཀ་ནོག་ལོ། ཡ་ལེ། དོ་ཟེར་སྤ་ཅིག་ཨེ་ནེ་ར་མ་ནི་ཅི་ཟེར་རེ་ན་ཨ་ནེ་ར་ཅི་ཟེར་རེ་འདུག། ར་མ་ཞབས་བཙོངས་པ་བཏང་སེ་ནོག་པ་ཁོས་བོར་ཅ་ན་ཟེར་སོག་ལོ། ཡ་ལེ། ཁོས་བཙོང་པ་ཁྱེར་རེ་ནོག་པ་ཨ་ནེ་རང་བསམ་པ་མེད་པ་བོར་ཅ་ན་ཁོས་ཟེར་སྤ་ལ་ཅི་ཟེར་རེ་ཁོ་འགྲོ་བ་བོར་རེ་ལོ་བོར་ཅ་ན་ཟེར་སྤ། དོ་ཅི་ཟེར་རེ་ཞབས་བཙོངས་པ་བཙོངས་སེ་ར་མ་བཏང་ཚར་རེ་མེད་པ་ནོག་ཟེར་སྤ། ཨ་པི་ཞུ་བ་སོང་སོག་ལོ་ལེ་འདི་ན་ལེ་ཨ་འགྲུ་ལེ། ཡ་ལེ། ད་ཤགས་ཅོ་བཙལ་བ་སོང་པ། ཤགས་མ་ཡོང་སོག་ལོ་ལེ་ཨ་པི་ཡ། ཡ་ལེ། ཁྱེད་རང་མི་ཡིན་ནོག་བསམ་པ་བཏང་སེ། བཙོངས་སེ་བཏང་སེ་ནོག་ཁོ་ཞབས་བཙོངས་པ་བཙོང་ཅ་ནོག་ཁོ་ཁྱེར་དགོས་སེ་ནོག། སད་དགོས་པ་ཟེར་སྤ་ཨ་པི་ཡ་ཤགས་མ་ཡོང་སྐ་ནོག། ཡ་ལེ། ཨེ་ནེ་ཤགས་མ་ཡོངས་པ་སང་ན་ཨ་པི་འགྱོད་པ་ཚོད་ན་བུད་ཀ་ནི་འགྱོད་པ་སྐྱེ་ཀ་ནོག། ཨེ་ནེ་ཨ་པི་ཟོ་དེ་ཟོ་བ་དཔོན་ཞུས་སེ་ཐུགས་རྗེ་ཆེན་པོ་གསུམ་བཞེངས་མིན་ལོ་ལེ། ཡ་ལེ། ཐུགས་རྗེ་ཆེན་པོ་གཅིག་གཅིག་སིང་ལེ་11་མཇལ་ལ་ཆེན་མོ་བཞུགས་སེ་ལེ་ད་མ་ན་ཁོང་རང་སྔན་ལ་བཞུགས་མཁན་པོ་སང་བས་པ་རིག། ཡ་ལེ། དེ་སྟིང་ན་གཏིང་མོ་སྒང་བྱམས་པའི་བསྙེན་གནས་སལ་ཚེ་ཚི། སྐུ་མདུན་ནི་བྱམས་པའི་སྐུ་མདུན་ནི་འདུ་ཁང་གཡོག་མའི་ནང་ངི་ཐུགས་རྗེ་ཆེན་པོ་བཞུགས་སེ་ནོག། ཡ། དེ་སྟིང་པོ་ན་ང་ཅི་རི་མཆོད་ཁང་ང་ཐུགས་རྗེ་ཆེན་པོ་གཉིས་བཞུགས་སེ། འོ་དེ་གཅིག་པོ་ཨ་ཕི་བཞེངས་མཁན་ཡིན་ནོག། ཡ་ལེ། འོ་དེ་འོན་བཞུགས་སེ་བཞེངས་སེ་ནང་སྟེ་མེ་མེ་པ་དཔོན་ལ་འཇུག་པའི་ཀ་ད་སྡིག་བཤགས་ཅི་ཡང་ཐུགས་རྗེ་མཛད་ཞུས་ཀ་ནོག། ཡ་ལེ། ཨེ་ནི་ཐུགས་རྗེ་མཛད་དེ་སྡིག་བཤགས་བཞེངས་ཚར་རེ་ནང་འཇུག་པའི་ཀ་མ་ན་ཡུལ་བོ་ལ་བསྟོད་པ། ཨ་པི་ཁོ་རང་མ་ན་བསྟོད་པ་ཕུལ་ལེ་འདུག་ལོ་ལེ་ཡ། ཡ་ལེ། འདུག་ལོ་ཨ་སང་ནི་ང་རང་མཇལ་ལེ། སྡིག་བཤགས་པོ་ཕར་ཁྱེར་བཏང་དག་ས་བཞུགས་སེ་ནོག། ཕར་ཁྱེར་བཏང་དག་ས་བཞུགས་སེ་ཡོད་དེ་ནོག་ད། མཆོད་ཁང་ང་། ཡམ་དོན་གྱི་སྐུ་མེ་གི་སྐུ་ཆ་ཅིག་སྐུ་སེག་མ་ཁྱེར་བ་མེ་མེ་པ་ཡམ་དོན་གྱི་མ་ཡལ་བ་ཡོད་ན་ནི། ཡ། དག་ས་ཡོང་ཅན་ན་ནོ་རང་པ་ཀ་སྐྱོད་ཙ་ན་གཟིགས། ཡ་ལེ་ཡ། ཨེ་ནི་འོ་དི་ཀ་ན་འོ་དི་ཟུག་ཅིག་མོལ་ལེ་འདུག་ཡ་ལེ། ཡུལ་བོ་ལ་བསྟོད་དེ་འདུག། ག་ཟུག་ཞིག་མོལ་ལེ་འདུག། ཨ་མ་ཡུལ་བོ་ལ་བསྟོད་ཨ་མ་ལེ་རང་མ་ན་ཨི་ཏུ་ཅན་ནི་ནོག་པ་དེ་ཙ་ན་མ་རིག་པ་མ་རྒྱལ་ལ་ཆོ། ཁ་ཅིག་ཨི་ཏུ་རག་ལེ་གོ་བསྟོད་འགྲིག་པོ་ཨི་ཏུ་རག་དེ་ན་ནི། ཡ་ཅི་མོལ་ལེ་འདུག་ག་ལེ། ནི་མང་པོ་རག་པ་ང་འཇུག་སག་མི་ནག་ལེ། ཡ་ལེ་ཡ། དེ་འདྲའི་ཉམས་དགའི་ཡུལ་ཆུང་ཕར་ཐང་ན་ལོ་ལེ། དེ་འདྲའི་ཉམས་དགའི་ཡུལ་ཆུང་ཕར་ཐང་ན། ཡ་ལེ། ཕ་མེས་ཆོས་བརྒྱུད་དཀར་པོའི་དད་ཅན་མ་ལོ་ལེ། ཡ་ལེ། བཙུན་མ་བསྟན་འཛིན་ཆོས་འཛོམས་གང་ཉིད་ལགས་ལེ། ཡ་ལེ། བསྟན་འཛིན་ཆོས་འཛོམས་ཁོང་མཚན་ལ་ཡིན་ཀྱག། ཨོ་ཨ་ནེ་ཅོ་མེ་ཨ་པི་ཅོ་མེ་མཚན་ལ་ཡིན་ཀྱག། ཨོ་ལེ། བཙུན་མ་བསྟན་འཛིན་ཆོས་འཛོམས་གང་ཉིད་ལགས་ལེ། ཨོ་ལེ། ཨེ་ནེ་བཙུན་མ་ཆོས་འཛོམས་བསྟན་འཛིན་ཆོས་འཛོམས་མི་དོན་ཏང་སག་ལྷ་ས་ལུ་ས་སོགས་འདུག་མོལ་ལེ་ནག་པ་ད་དོ་ང་ཡང་ཁོས་ཏན་ཏན་གྱི་ཨི་ཏིག་མི་ནག་ལེ། ཡ་ལེ། ཨེ་ནེ་དེ་འདྲའི་ཉམས་དགའི་ཡུལ་ཆུང་ཕར་ཐང་ནི་ཡས་ན་ཕུ་ཆུ་བཟང་སིལ་འུ་རུ་རུ་ལོ། ཡས་ན་ཕུ་ཆུ། ཡས་ན་ཕུ་ཆུ་བཟང་ཕུ་ཆུ་བཟང་སིལ་འུ་ལུ་ལུ། བཟང་སིལ་འུ་རུ་རུ། ཏིང་མོ་སྒང་གྲོགས་པོ་ཟེར་ན། ཏིང་མོ་སྒང་གྲོགས་པོ་ཞུས་ཟེར། ཡོག་ན་གཙང་ཆབ་ཡར་འཕེལ་མེ་རེ་རེ་ལོ། ཡོག་ན་གཙང་ཆབ་ཡར་འཕེལ་མེ་རེ་རེ། ཨོ་ལེ། དོ་གཙང་པོ་སིང་ངེ་ཁ་བ་བ་ཟེར་ད་ཡ་ལེ། ཡར་མར་ཚོང་པའི་ཅེར་འགྲོ་ཤ་ར་ར་ལོ། ཡ་ལེ། ཨ་ནི་ཟ་ཞིང་སྔན་མི་ནི་ཡོ་ལོ་ཡག་སྙེ་མ་ལྡེམ་སེ་ལྡེམ་ལོ། ཨོ་ལེ། ཟ་ཞིང་ལྗོན་པའི་འབྲས་བུ་ཤིག་སེ་ཅིག་ལོ། ཡ་ལེ། ད་རུང་ཚིག་མང་པོ་རག་པ་ད་དེ་ན་ང་ཡིད་ཏིག་མི་ནག་ནོ་ནོ། ཡ་མ་བདེ་མོ་རག་ད་མ་ན་མ་ཧ་ལ་ཤ་ར་ཧ་ལེ་མ་ན་ཡོ། འོ་དོ་ནི་མོ་ལེ་འདུག་པ་ལེ་ཡ་ད་ངེ་ཅ་རང་མཇལ་ཅིག་གང་སྐྱོད་ཙ་ན། ད་དེ་ཙ་ན་མ་ལབ་དོན་དག་པ་མ་ལ་མོ་ཆས་པོ་འོ་དི་མེ་མེ་དག་པ་མཁར་ཇོ་ལ་སྐྱོད་མཁན་ནང་དེ་ཐི་ན་དེ་སྲིང་མོ་རབ་ཏུ་བྱུང་མཁན་ནང་ད་དེ་ན་ལར་རྒྱུད་ཆོས་བརྒྱུད་མ་ན་མ་ཆད་ཀྱག་པ་ལ། ཆོས་བརྒྱུད་མ་ཆད་མཁན་ནོག་ལེ། ཡ་ད་དག་ས་མོ་དི་ཙམ། མ་ཆད་མཁན་པོ་ལ་ཨ་སྤོན་ངོ་ནི་ཟེ་ནེ་འོ་དི་སྟོད་འགྲངས་ཕུལ་མཁན། འོ་ལེ་འོ་ལེ་འོ་ལེ། འོ་དོ་ཡིན་ནོག་ལེ། ད་ང་ད་སུང་ག་རི་ཅོ་ཟེར་ན་དེ་རིང་བོ་རེ་ནི་ཡ་ཡི་ཁ་ལེ་ད་དེ་སྟིང་ན་ཡང་མ་ན་དྲག་པོ་དྲག་པོ་བླ་མ་མ་དྲག་པོ་སྐྱོད་ཀྱག་པ་ལ་ཕར་ཁྱེར་དང་། སྐྱོད་དེ་ནོག་ལེ། ཆོས་མཛད་དང་སྐྱོད་ཀྱག། དེ་སྐོར་ལ་ང་ཏང་སྟིང་ན་ཨ་ཟུག་ཨ་མ་ར་བཀའ་དྲིན་ཞུ་ཉ་ལེ། ཡ། ཐུགས་རྗེ་ཆེ་མར་བདེ་མོ་ཆ་ད་ད་ཡུ་ཧ་མ་ན་ཧ་ལ་ཤ་རག་མ་ན་ཧ་ལེ་ཇུ་ལེ་ཨ་མ་ལེ། ཡ་ཇུ་ཇུ་ལེ། ཇུ་ལེ།